ତମପୁରର ଆଉ ମୋ ନାଁ ହେଉଛି ଚନ୍ଦ୍ରଭାଗା। ଜାଣିଛ ପିଲାଟି ଦିନରୁ ମୋ ମା ବାପା ଆର ପାରିକୁ ଚାଲି ଯାଇଛନ୍ତି। ମୁଁ ବଞ୍ଚିବା ଏକା ଏକା ଶିଖିଛି। ଜାଣିଛ ନା ମୁଁ ହେଉଛି ମୁଁ ଉତ୍ତମପୁରର ଜଣେ ସୌଦାଗର ପୁଅକୁ ଭଲ ପାଇସାରିଛି। ଦୁହେଁ ଦୁହିଁଙ୍କୁ ବହୁତ ଭଲ ପାଉଛୁ। ଜାଣିଛ ସେ ମୋତେ କଥା ଦେଇଛନ୍ତି ଏହି ଶିବ ମନ୍ଦିରରେ ସାକ୍ଷାତ କରିବୁ ବୋଲି। ହଁ ହଁ ସେ ଆସୁଥିବ, ନିଶ୍ଚୟ ଟିକେ ଅପେକ୍ଷା କରେ। एते समय हो गला सियाड़े चंद्रभागा को कथा देछि हेले चंद्रभागा मोरी अपेक्षा शिव मंदिर रे जगी बसी छथि। हाँ हाँ जगी बसी छथि हेले मते रागी जाई नाहंती तो। हाँ रागिले रागंतु ताकू कोन मो बुझेई पारिबेनी। हेलो ए चंद्रभागा ए साथी साथी मते रागिन तो साथी। तुमे काहेकि एते विलंब कल साथी? कौन करिबो साथी आमर बेउसा हेला बणिज सेति पाए टिके लेट हे गला साथी। मते कोन क्षमा करिबो रे? हाँ हाँ सबु भूल क्षमा अछि साथी, सबु भूल क्षमा अछि। हेले साथी हाँ साथी मु आपन को गोटिए कथा कहिबा को जाउछि साथी। हाँ साथी मते खुशी रे मेलाड़ी देव तो साथी। हाँ साथी हाँ साथी मु हेउछि ए साथी। हाँ साथी मु हेउछि ए उत्तमपुर राज्यर सौदागर पुओ। हाँ बणिज हेउछि आमर बेउसा। हाँ हाँ आउ आम बेउसा जोगु बेउसा न कले आम पेट को अंटिबोनी। सेति पई साथी साथी मते किछि दिन पई बणिज निमंते विदाय कले भल हुअंता बोली कथाटा मु आपण पाखरे प्रकाश करूछि साथी। हाँ साथी तुमे ठीक कहिछ जे आ गोटिए कथा जानिछ ना साथी कौन कहवा को जाउछ कहंतु कहंतु साथी कहंतु। से कथा जानिले तुमे कथा जानिले केते खुशी हेबो साथी एमिति कौन गोटिए कथा कहउछ जे से कथा सुनिले मो आनंद रे खुशी होई जिमी। कुह साथी कुह मन मोर व्याकुल होउछे से खुशी खबरटा सुनिबा पाई। जानिछ ना साथी तुम ओरसर मो माँ हेबाकु जाउछि। ए साथी हाँ साथी ए खुशी खबरटा सुनिलोनी जे मो जीवन रे खुशीर लहरी भरी देल साथी। खुशीर लहरी भरी देल। निश्चय साथी निश्चय।
ସାଥୀ ଅତ ପ୍ରେମିକା ବିରରତିକା ନିଶ୍ଚୟ ସାଥୀ କିଛି ନ ଭାବି ଆସ ମୋ ପାଖ ସାଥୀ ମୁଁ ଫୁଲ ତୁମେ ଭ୍ରମର ନିଶ୍ଚୟ ସାଥୀ ନିଶ୍ଚୟ ମୁଁ ଫୁଲ ତୁମେ ଭ୍ରମର ସାଥୀ ତୁମେ ଫୁଲ ହେଲେ ମୋ ଭମର ଆସ ପ୍ରେମିକା ବିରରତିକା ଆସ ପ୍ରେମିକା ବିରରତିକା আস প্রেমিকা বিররতিকা কিছু ন ভাবি আস মো পাখ মো ফুল তুমে ভ্রমরা মো ফুল তুমে ভ্রমরা মো ফুল তুমে ভ্রমরা মো ফুল তুমে ভ্রমরা কিছু ন ভাবি আস মো পাখ কিছু ন ভাবি আস মো পাখ মো ফুল তুমে ভ্রমরা মো ফুল তুমে ভ্রমরা মো ফুল তুমে ভ্রমরা মো ফুল তুমে ভ্রমরা এ সাথী ସାଥୀ ସାଥୀ ହୋଇ ରହିଥିବା ଏ ସାରା ଜୀବନ ହଁ ସାଥୀ କେହି ବି ଅଲଗା କରିପାରିବେ କେବେ ତୁଟିବନି ଆମ ପ୍ରେମର ବନ୍ଧନ ପ୍ରେମ ବନ୍ଧନ ସାଥୀ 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 ହୋଇ ରହିଥିବା ଏ ସାରା ଜୀବନ କେବେ ତୁଟିବନି ଆମ ପ୍ରେମର ବନ୍ଧନ ନାଇଁ ସାଥୀ ତୁମେ ସାଗର ମୁଁ କଇଁ ଫୁଲ ତୁମେ ଚନ୍ଦ୍ରମା ମୁଁ ତାରା ମେଲ ପାଖେ ପାଖେ ଥିବି ତୁମର ଓ ପାଖେ ପାଖେ ଥିବି ତୁମର ପାଖେ ପାଖେ ଥିବି ତୁମର ଓ ପାଖେ ପାଖେ ଥିବି ତୁମର ସାଥୀ ସାଥୀ ଆମେ ଦୁହେଁ ଦୁହେଁ ଦୁହିଁକୁ ପ୍ରେମ ବନ୍ଧନରେ ଆବଦ୍ଧ ହେବା ସାଥୀ ହଁ ସାଥୀ ହେଲେ ସାଥୀ ମୁଁ ଏଇ ଶିବ ମନ୍ଦିରର ପୀଠରେ ସତ୍ୟ ସତ୍ୟ 3 ବାର ସତ୍ୟ କରି କହୁଛି ମୁଁ ବଣିଜ ସାରିଲା ପରେ ତୁମକୁ ମଥାରେ ସିନ୍ଦୁର ଦେଇ ବାହା ହେଇ ତୁମକୁ ମୋ ଘରର ବୋହୂ କରି ନେଇଯିବି ସାଥୀ ମୋତେ କଥା ଦିଅ ସାଥୀ ମୋତେ ପର କରି ଦେବନି ତ ସାଥୀ ତୁମେ ସତ କହୁଛ ସାଥୀ
ମୁଁ କଥା ଦେଉଛି କଥା କଥା ଦେଇଛି ମତେ ସେ ବାହା ହେବାକୁ ସତେ କଥା ଦେଇଅଛି ମତେ ସେ ବାହା ହେବାକୁ ସତେ କଥା ଦେଇଅଛି ମତେ ସେ ବାହା ହେବାକୁ ସତେ ଚନ୍ଦ୍ରଭାନୁ ମୋ ପ୍ରେମିକା ଶିଶୁପୁତ୍ର ତା ସନ୍ତକ ଚନ୍ଦ୍ରଭାନୁ ମୋ ପ୍ରେମିକା ଶିଶୁପୁତ୍ର ତା ସନ୍ତକ ଚନ୍ଦ୍ରଭାନୁ ବାହା ହେବ ମତେ ସତେ ମତେ ସତେ କଥା ଦେଇଅଛି ମତେ ସେ ବାହା ହେବାକୁ ସତେ କଥା ଦେଇଅଛି ମତେ ସେ ବାହା ହେବାକୁ ସତେ ମୋ ପ୍ରେମିକ ତ ଯାଇଛନ୍ତି ବାଣିଜ୍ୟ କରିବାକୁ ସେତେ ଦିନ ପାଇଁ ମୁଁ ଧୈର୍ଯ୍ୟ ଧରିବାକୁ ପଡ଼ିବ ଠିକ ଅଛି ତାହେଲେ ଯାଇ ମୁଁ ନିଜ ଉଆସକୁ